ນິມິດຕັງ ສັບເພ ເຕ ອະວະມັງຄະລາ ວິນັດສັນຕຸ ອາຍຸວັດທະໂກ ທະນະວັດທະໂກ ສິລິວັດທະໂກ ຍະສະວັດທະໂກ ພະລະວັດທະໂກ ວັນນະວັດທະໂກ ສຸຂະວັດທະໂກ ໂຫຕຸ ສັບພະທາ ທຸກຂາ ໂຣຄາ ພະຍາ ໂສກາ ສັນຕຸ ຈຸປັດ ໃນອັນດັບຕໍ່ໄປ ຂໍໃນວັນນີ້ 101 ອົງ ບວກກັບຄະນະສົງມາຈາກຕ່າງປະເທດ ຊຶ່ງໄດ້ເຂົ້າໃນພະລຳພິທີເປັນຈຳນວນ 107 ອົງ ມີຈາກລາຊະອານາຈັກໄທ ແລະ ຄະນະສົງຈາກປະເທດຈີນເນາະ. ສະນັ້ນໃນອັນດັບຕໍ່ໄປ ກໍຈະໄດ້ກ່າວຄຳຖວາຍນ້ຳພຸດທະມົນເຖລາພິເສກ. ຕະຕິຍຳປິ ອິມັດສະມິງ ຖາເນ ອິມັງ ພັນຍາ ສຸວັນນະປັດຕານິ ຕິເກ ສຸວັນນະປັດຕານິ ຕິເກວະລາກາ ພິກຂຸໂນ ເທມາ ອິຣັນຍາ ສຸວັນນະປັດຕານິ ຕິເກວະລານິ ຕັດເຖວະ ອະພິເສກາ ປິ ອາມິ. ຂໍສະແດງຄວາມເຄົາລົບຄະນະພະເຖລະອີກເທື່ອໜຶ່ງ. ໃນອັນດັບສືບຕໍ່ໄປ ຈະໄດ້ຂໍຮຽນເຊີນຈະເລີນພອນທ່ານແກ້ວຕາ ກອງບຸນດີ ເປັນຜູ້ທີ່ກ່າວຄວາມມຸທິຕາ ສັກກາລະບູຊາຕໍ່ພິພັດທະນະມະຫາມົງຄຸນ ຮອງປະທານສູນກາງແມ່ລາວສ້າງຊາດ ເປັນປະທານຝ່າຍຄາລະວາດ ເປັນຜູ້ກ່າວບົດຄວາມມຸທິຕາສັກກາລະ ເປັນອັນດັບສືບຕໍ່ໄປ. ມື້ນີ້ ຂ້າພະເຈົ້າຂ້ານ້ອຍມີຄວາມພາກພູມໃຈ ແລະ ເປັນກຽດ ປີຕິຊົມຊື່ນເປັນຢ່າງຍິ່ງ ທີ່ໄດ້ຕາມທາງສູນກາງແມ່ລາວສ້າງຊາດ, ລາຊະການທີ່ກ່ຽວຂ້ອງ ແລະ ຊາວພຸດລາວບັນດາເຜົ່າ ທີ່ໄດ້ມາຮ່ວມສະແດງຄວາມມຸທິຕາຈິດ ສັກກາລະບູຊາ ເນື່ອງໃນໂອກາດສະຫຼອງຈະເລີນອາຍຸ 100 ປີຂອງພະອາຈານໃຫຍ່. ຕະຫຼອດໄລຍະຜ່ານມາ, ພະອາຈານໃຫຍ່ໄດ້ເປັນພະມະຫາເຖລະອົງໜຶ່ງ ແລະ ເປັນຜູ້ນຳ ແຕ່ລະໄລຍະ ຕະຫຼອດການເຄື່ອນໄຫວດັ່ງກ່າວຂອງພະອາຈານໃຫຍ່ ມີຜົນງານໃຫຍ່ຫຼວງ, ໂດຍສະເພາະດ້ານການປົກຄອງ, ການສຶກສາສົງ, ດ້ານວັດທະນະທຳສັງຄົມ, ຊຶ່ງຂ້າພະເຈົ້າບໍ່ສາມາດຈະນຳມາເວົ້າໃນນີ້ໝົດ. ເອົາລະ ເຮົາສືບຕໍ່ໄປດ້ວຍເທີ້ນ. ຕາມການພຸດທະສາສະໜາຕາມລຳດັບດັ່ງຕໍ່ໄປນີ້. ໜຶ່ງ ຮອງສາດສະດາຈານ ດອກເຕີ ວັດສະລາ. ການສຶກສາຕັ້ງແຕ່ລະດັບອະນຸບານສຶກສາ, ປະຖົມສຶກສາ ແລະ ມັດທະຍົມສຶກສາໃນໂຮງຮຽນສາທິດມະຫາວິທະຍາໄລລາຊະພັດສຸລິນ. ດຳເນີນການຈັດການສຶກສາລະດັບອຸດົມສຶກສາດັ່ງນີ້: ວິທະຍາການຈັດການ, ຄະນະເທັກໂນໂລຢີອຸດສາຫະກຳ, ຄະນະກະເສດ ແລະ ອຸດສາຫະກຳກະເສດ, ຄະນະມະນຸດສະຍາສາດ ແລະ ສັງຄົມສາດ, ບັນດິດວິທະຍາໄລ, ແບ່ງເປັນ 91 ສາຂາວິຊາ. ລະດັບປະລິນຍາໂທ ຈັດການສຶກສາ 15 ສາຂາວິຊາ. ລະດັບປະລິນຍາເອກ ບໍລິຫານຂອງມະຫາວິທະຍາໄລ ຂໍປະກາດສະດຸດີກຽດຕິຄຸນ ພິທີຖວາຍປະລິນຍາບັດປະລິນຍາພຸດທະສາສະນະສຳພັນ ສາທາລະນະລັດ ປະຊາທິປະໄຕ ປະຊາຊົນລາວ ເປັນພະມະຫາເຖລະຜູ້ປະກອບດ້ວຍສີລາຈາລະວັດອັນດີງາມ ມີປະຕິ ເພື່ອເປັນການສົ່ງເສີມບຸກຄົນທີ່ມີຜົນງານ ຄຸນງາມຄວາມ ຕໍ່ໄປຂໍຮຽນເຊີນຜູ້ຊ່ວຍສາດສະດາຈານມະຫາວິທະຍາໄລຖວາຍປະລິນຍາ. ຮຽນເຊີນ. ສົມໝາຍ ຈະເລີນລັດ ປະທານສົ່ງເສີມກິດຈະການສະພາມະຫາວິທະຍາໄລ ຖວາຍທີ່ລະລຶກ. ຈະຕຸປັດໄຈ ຖວາຍຄະນະອາຈານສູນກາງອົງການພຸດທະສາສະໜາສະຫະພັນລາວ ແລະ ຄະນະອາຈານ. ຂໍຮຽນເຊີນ. ປປສ ແຕ່ລະແຂວງ ອັນດັບທີສາມກໍແມ່ນທ່ານແກ່ນຕາ ກອງບຸນມີ ແລ້ວກະຍາມ ສຳລັບຂະບວນແຫ່ອີກເທື່ອໜຶ່ງເນາະ ອັນດັບທີໜຶ່ງກໍຄືຍາທ່ານໃຫຍ່ ດອກເຕີ ພະມະຫາຜ່ອງ ປະທານສູນກາງອົງການພະພຸດທະສາສະໜາສຳພັນແຫ່ງຊາດລາວ ໃນຖານະເປັນທີ່ເຄົາລົບຮັກ ແລະ ສັດທາບູຊາຂອງປວງຊົນລາວທັງຊາດ ກໍຄືທັງພາຍໃນ ແລະ ຕ່າງປະເທດ. ຈາກນັ້ນຄະນະສາມ ຄະນະປະທານ ປປສ ແຂວງແຕ່ລະແຂວງ ກໍຕິດຕາມໂດຍພະເຖລະ ສີ່ ກໍຄືທ່ານເຈົ້າຂອງນີ້ ກໍຕິດຕາມເຈົ້າຂອງຜູ້ວ່າຜູ້ສອນ ຈາກມະຫາວິທະຍາໄລຈັງຫວັດສຸລິນ ພ້ອມດ້ວຍຄະນະພຸດທະສາສະນິກະຊົນ. ເພິ່ນກໍແຈ້ງລາຍລະອຽດອີກເທື່ອໜຶ່ງ. ຄັນແລ້ວສຳເລັດເສັດສິ້ນແລ້ວອອກຕົນຍາດໂຍມກໍຮຽນເຊີນຈະເລີນພອນ. ສັບພະພຸດທານັງ ອັກຂະປັດໂຕ ປະໂມທະຕິ ໂນ ສຸມຸຫຸດໂຕ ຈະ ສຸຈິດຕັງ ພົມມະ ມັງ ວາຈະທຳມັງ ປະທັງ ສຸນະກະຕັງ ສຸມັງຄະລັງ ສຸປະພາຕັງ ສຸຫຸດຖິຕັງ ສຸຂະໂນ ສຸມຸຫຸດໂຕ ຈະ ສຸຈິດຕັງ ພົມມະຈາຣິສຸ ປະທັກຂິນັງ ກາຍະກຳມັງ ວາຈະກຳ ໂຕ ໂພທິຍາ ມູເລ ສັກກະຍາ ໂຕ ອິ ຊະຍະຕຸ ຊະຍະມັງຄະເລ ປະລາຊິຕະປັນລັງເກ ສີເສ ປະຖະວິໂປກຂະເລ ອະພິເສເກ ສັບພະພຸດທານັງ ອັກຂະ ປະໂມທະຕິ ສຸນະກະຕັງ ສຸມັງ ສຸປະພາຕັງ ສຸຫຸດຖິຕັງ ສຸຂະໂນ ສຸມຸຫຸດໂຕ ຈະ ສຸຈິດຕັງ ພົມມະຈາຣິສຸ ປະທັກ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກ ມະໂນກຳມັງ ປະນິດຖິເຕ ປະທັກຂິນັງ. ເຂົ້າ ພະເດດພະຄຸນຄູບາອາຈານທັງຮ້ອຍໃຈອົງ ຈະໄດ້ເປັນຂອງເທດ. ສະນັ້ນ ຫວັງວ່າຈະໄດ້ພ້ອມກັນ. ຂໍຖືວ່າຄະນະບໍລິຫານ